རྐྱེན་གུན་སལ་གོས་ཏེ་ནོག་ཞུ་རུག། ཇུ་ལེ། ཕི་ཏོ་གནས་ཚུལ་གུན་ནང་པོ་ང་འཇིགས་མེད་དང་མོ་ཚང་མ་སང་སྔོན་ལ་གནས་ཚུལ་ཁག་ཆ་གུན། ཀར་གིལ་དམག་འཐབ་སེ་རྩིས་པའི་ནང་ང་ཏོ་ལོ་ལིང་ཀ་དམག་མིའི་ཕྱོགས་ནེ་ཨེགས་པེ་ཌི་ཤན་ཞིག་གྲ་སྒྲིག་མཛད་དེ་ཀར་གིལ་དམག་འཐབ་སེ་དཔའ་བོ་གུན་ལ་དད་གུས་ཞུ་བ་མཛད་དེ་ནོག། སྡེ་དཔོན་བཀྲ་ཤིས་རྒྱལ་མཚན་ནེ་དམག་མི་དང་གཞུང་ཚིར་རེ་དཔོན་པོ་གུན་ནང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ས་ཀྱད་ནང་འབྲེལ་ཏེ་དོན་ས་གུན་ནི་སྐོར་ལ་གསུང་གྲོས་གུན་མཛད་དེ་ནོག། ཡང་ཀར་གིལ་ལི་ནང་ང་སྲུལ་ཁན་ནི་སར་ཀིཊ་སི་ཊིང་ངི་ནང་ང་ཤགས་63གུན་ལེན་ཏེ་ཀ་ནང་ནེ་ཤགས་14གུན་ལ་ཏེན་ནི་ཀ་ཐག་ཆད་གུན་སལ་ལ་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་ནང་མཉམ་པོ། ཀར་གིལ་ལི་ནང་ང་འགྲུལ་ལེན་ཡོད་ཁན་ནི་སར་ཀིཊ་སི་ཊིང་བོ་མདང་ནང་ཐོན་ཏེ་ཨིན་ནོག། ཉིན་གསུམ་མི་སྒྲིག་རིམ་མི་སྐབས་ཤགས་63གུན་ལེན་ཏེ་ཏེ་ནང་ནེ་ཤགས་14གུན་ལ་ཏེན་ནི་ཀ་ཐག་ཆད་གུན་སལ་ལ་མཛད་དེ་ནོག། ཨིན་ན་ཏོ་ཟ་ཤགས་སོ་མ་གསུམ་སར་ཀིཊ་སི་ཊིང་ངི་རིངས་ལ་བོར་ཏེ་སེན་ཊྲལ་ཨེཌ་མི་ནིས་ཊྲེ་ཊིབ་ཊྲའི་བུ་ནལ་ལི་འོས་པེ་ཀ་སྤེལ་ཏེ་ནོག། इस बार हमारे इस सर्किट सिटिंग में, which is the second in this year and third overall, 63 cases were listed during these 3 days, जिसमें से हम लोगों ने 14 केसेस हमारे ऑनरेबल मेंबर्स ने, हमारे ऑनरेबल कोर्ट ने उसका डिस्पोजल किया है। 14 केसेस का हमारा डिस्पोजल हुआ है, which is a very good rating, which is a very good disposal, आप कह सकते हैं इसको। और जहाँ तक इस बार यहाँ पर जो new filing cases हुए हैं, न्यू फाइलिंग हमारे यहाँ पर on spot seven cases हमारे फाइल हुए, and in most of the cases, most of the cases have been disposed of, which were filed here on spot by the aggrieved employees of the Kargil district. ཀར་གིལ་དམག་འཐབ་1999འི་ཏོ་ལོ་ལིང་ངི་ཀ་ཡུལ་དོན་ལ་རང་སྲོག་སལ་ཁན་དམག་མི་དཔའ་བོ་གུན་ལ་དད་གུས་ཞུ་བ་མཛད་དེ་ནོག། དད་གུས་ཞུ་ཅེས་སི་ཁག་གི་ནང་ང་དེ་རིང་ཏོ་ལོ་ལིང་ངི་ཀ་ཨེགས་པེ་ཌི་ཤན་ཞིག་མཛད་ཅེས་ལ་དེ་ར་སེ་ཀར་གིལ་ལི་དམག་འཐབ་སི་དྲན་རྟེན་ནེ་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ནོག། ཨེགས་པེ་ཌི་ཤན་ནི་ནང་ང་དམག་མི་དཔའ་བོ་37གུན་ནི་ཁག་ལེན་ཏེ་ཨིན་ནོག། ཏོ་ལོ་ལིང་ངི་ཀ་དམག་མི་གུན་ནི་ཡུལ་དོན་ལ་རང་སྲོག་སལ་ཁན་གུན་ལ་དད་གུས་ཞུ་ཅེས་ནང་མཉམ་པོ་མདོག་གསུམ་ཕྱག་དར་སྤར་ཏེ་ལམ་བཅུག་ག་མཛད་དེ་ནོག། ཨེགས་པེ་ཌི་ཤན་ནི་ནང་ང་རྒྱ་གར་རི་རླུང་དམག་གི་ཕྱོགས་ནེ་ཡང་རོགས་སལ་ཏེ་ཨིན་ནོག། ཏོ་ལོ་ལིང་ངི་ཨེགས་པེ་ཌི་ཤན་བོ་རྒྱ་གར་རི་དམག་མིས་ཀར་གིལ་དམག་འཐབ་སི་རྒྱལ་ཁ་ཨོ་པ་རེ་ཤན་བི་ཇེ་རྩིས་པའི་ནང་ང་གྲ་སྒྲིག་མཛད་དེ་ནོག། Recaptured by our fallen heroes, and it is a moment of pride for all of us. ये वो ही पहाड़ी थी जिस पर हमने 2 राजपुताना राइफल ने सबसे पहले इंडियन आर्मी की फतेह हासिल करी थी। आज मुझे बहुत गर्व की बात है कि जो मेरे साथी नहीं रहे इस लड़ाई के दौरान, आज उनको मैं नमन करने के लिए आया हूँ। खुशी इस बात की है कि आज मुझे दोबारा मौका मिला है दोबारा एक्सपीडिशन करने का, तोलोलिंग पर आने का मुझे बहुत अच्छा गर्व महसूस होता है। उस समय चारों तरफ ऐसे, मतलब, धुआं और पटाखे की आवाज की तरह आवाज आ रही थी हर जगह से। इधर फायरिंग हो रहा है, उधर फायरिंग हो रहा है, और हम लोग उस समय यंग सोल्जर थे, तो ऐसा लग रहा था कि हम आगे देश के लिए और हमारी इंडियन आर्मी के लिए बहुत आगे बढ़ करके काम करेंगे। और मैं हमारे जो साथी हैं जो नीचे, उनको भी मैं यही प्रेरणा देना चाहता हूँ कि जब भी देश के साथ ऐसा कोई आता है तो सभी साथ मिल करके, एकजुट होकर के और देश के संपर्क में काम करें। जैसे आप जानते हैं कि 99 का वार एक ऐसा वार था जिसमें लद्दाख, पूरे लद्दाख को इस जंग में जो है हमारे, खासकर हमारे लद्दाख कारगिल के जो जंग थी उसमें हमारे द्रास के लोगों ने अपना बहुत बड़ा योगदान, हमारे इस देश के लिए बहुत बड़ी आर्मी और जवान मिल के जो है उस जंग को हम लोगों ने जीते थे सर। དག་ས་ང་ཏོ་ལོ་ལིང་ངི་ཁ་ཐོག་ཁོ་རང་ནེ་འཛེགས་ཏེ་ཧ་ལ་ལེ་ཏེ་ནེ་དེ་རིང་ལོ་26སོང་སྟེ་ནོག། ཏེ་ནེ་ཨི་ཀ་དམག་མི་ཕ་ལན་ཅིག་ཀ་ཟ་ནེ་ཨི་ཀ་བ་ཊ་ལི་ཡན་གུན་ཡོད་དེ་ཚང་མ་སྐྱོད་དེ་དེ་རིང་ཨི་ཀ་ཨེགས་པེ་ཌི་ཤན་ཅིག་སྲུལ་ཏེ་ནོག་ཧ་ལ་ལེ། ཀ་བོའི་ཀ་ཏོ་ལོ་ལིང་ང་འཛེགས་ཤེས་སི་ཏེ་ནེ་ཁོ་ནེ་མ་ཐད་པོ་མངོན་ཅོ་མཛད་དུག། ཏེ་ཟ་ནེ་སྐལ་ལས་མཐོང་ཁན་བོ་ཏེ་ནེ་དག་ས་དུས་པེ་ན་ལྟ་ན་ཏེ་ནེ་ཡར་རྒྱས་མང་པོ་ཞིག་ཡོངས་ཏེ་ནོག་ཧ་ལ་ལེ། ཏེ་ར་སེ་ན་ཏེ་ན་ཙོགས་ལ་ཏེ་ནེ་མང་པོ་ཞིག་ཏེ་དུས་པེ་ན་ཀ་དུས་པེ་ན་ཨིན་ན་ང་ཏང་ཇང་སོང་ཏེ་ན་ང་ཏང་ཐུས་ཏེ་ཡོད་པིན། དེ་རིང་ཁོང་ང་ལོ་ཕ་ལན་ཅིག་སྐྱོད་དེ་ཏེ་ནེ་ཡང་གོ་མ་ནེ་ལོ་26གི་སྟིང་ནེ་ཀ་ཡང་སྐྱོད་དེ་ཏེ་ནེ་ཐད་པོ་མངོན་ཅུག་ག་མཛད། ཏེ་ནེ་ཨི་ཙོགས་པོ་ཡང་ཏོ་ལོ་ལིང་བོ་གོ་མ་རྒྱ་གར་རི་ལག་ག་ཡོད་དེ་ནོག། ཏེ་ནེ་པ་ཀི་སི་ཐན་ནི་སྟིང་ནེ་ཨི་ཀ་ཡོངས་ཏེ་ནང་ཏེ་ནེ་སྟིང་ནེ་ཡང་རྒྱ་གར་རི་ཏོ་ལོ་ལིང་བོ་ནེ་ན་མཛད་དེ་ནོག། ཨི་ཁག་པེ་ཀ་གཟིགས་སང་དེ་རིང་ངི་ཨེགས་པེ་ཌི་ཤན་བོ། ས་ཀྱད་ནང་འབྲེལ་ཏེ་དོན་ས་ཀུན་ནི་སྐོར་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནེ་དམག་མི་དཔོན་པོ་འོར་རྒན་པ་ཀུན་དང་གླེ་རྫོང་ངི་གཞུང་ཚིར་རི་དཔོན་པོ་ཀུན་ནང་མཉམ་པོ་གསུང་གྲོས་ས་མཛད་དེ་ནོག། ཚོགས་པའི་ནང་ང་ཡུལ་ལི་སྲུང་སྐྱོབ་བི་དགོས་འདོམས་དང་ལ་དྭགས་སི་ཤེས་རིག་དང་རང་བཞིན་ནི་ནོར་སྐལ་ཀུན་ནི་སྲུང་སྐྱོབ་ཀུན་ནི་བར་ལ་ཉམས་སྤོ་བོར་ཅེས་སི་གསུང་གྲོས་ས་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནི་སྲུང་སྐྱོབ་བི་ཟླ་ནེ་ཀ་རྩ་ཅན་དང་ཡུལ་ལྗོངས་སི་ཕན་བདེ་སྣང་བའི་ནང་ང་བོར་ཏེ་ཐབས་ཀུན་སལ་ཅེས་ལ་ཤེད་སལ་ཏེ་ནོག། ཏེ་སལ་ཏེ་ཨིན་ནོག། དོན་ས་ཁ་ཅིག་གི་ཀ་ཐབས་ཨ་ལྡེ་མོ་ནང་མཉམ་པོ་སེལ་ཐབས་ཕིངས་ཏེ་ནོག། གཞན་ཡང་དོན་ས་ཀུན་ནི་ཀ་ཐག་ཆད་རྒྱལ་ཤོག་ཆ་ཅུག་ཅེས་ལ་ད་རུང་ཟུང་འབྲེལ་ལི་སར་ཝེ་ཅོ་ཅེས་ལ་བློ་མཐུན་སོང་སྟེ་ནོག། གླེ་ཁྲོམ་སི་ནང་ང་སྐྱེལ་འདྲེན་ཚིར་ཀའི་ནང་ང་ཁྱོངས་ཏེ་མོ་ཊོར་འཁོར་ལོ་ཀུན་ནི་ཚང་ཀ་མེད་ཁན་ཅོ་ཅེས་ལ་ཐབས་ཀུན་ནི་སྐོར་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནེ་སྐྱེལ་འདྲེན་ནི་SSP དང་DIG གླེ་ཀར་གིལ་རེན་ཇི་ཁག་ཁུར་པ་བི་ཀཱས་ཀུ་མར་ནང་མཉམ་པོ་གསུང་གྲོས་མཛད་དེ་ནོག། ཨི་ཏུས་མར་ཅན་ཨེ་སོ་སི་ཨེ་ཤན་ནི་ཊི་པེ་ཞུ་བའི་ཀ་གླེ་ཁྲོམ་སི་རྒྱ་ལམ་མི་ཐ་ཏོ་ཐ་མའི་ཀ་ཊྲེ་ཕིག་ཀོནས་བཙུགས་ཏེ་ཡོད་ཁན་ཀུན་བརྟག་དཔྱད་དེ་ཚུལ་ལ་སྐབས་ཐོག་གི་ཕི་ཡལ་གཟའ་སྤེན་པ་ནེ་ཕར་ལ་འཐེན་ཅེས་སི་ཐག་བཅད་ལེན་ཏེ་ནོག། ཊྲེ་ཕིག་ཀོནས་དང་བེ་རི་ཀེཌ་འཐེན་ཅེས་སི་དམིགས་གཞི་བོ་རྒྱ་ལམ་ཀུན་ནི་ཀ་ནེ་ཚང་ཀ་མེད་ཁན་ཅོ་ཅེས་དང་སྐྱེལ་འདྲེན་ཚིར་ཀའི་ནང་ང་ཁྱོང་ཅེས་པོ་ཨིན་ནོག། གླེ་རྫོང་ངི་ཕྲུ་གུའི་སྲུང་སྐྱོབ་བི་ཡུ་ནིཊ་ཕྲུ་གུའི་ཕན་བདེ་ཚོགས་པ་ཡང་ལྷ་པའི་ལས་ཁུངས་སི་སྤེ་ཤལ་ཇུ་བི་ནེལ་པུ་ལིས་ཡུ་ནིཊ་དང་ཅའིལ་ལའིན་112ཀུན་ནི་ཟུང་འབྲེལ་ལ་ཕྲུ་གུ་ཀུན་ལྷ་པའི་ཚུལ་ལ་ཀོ་ལེན་ཡོད་མི་ཡོད་དེ་སྐོར་ལ་ལྟ་རྟོག་མཛད་དེ་ནོག། 2025འི་ལོའི་ནང་ང་དག་ས་ཚུག་པ་ཐེངས་གཉིས་མཛད་ཚར་ཏེ་ནོག། ཡང་སྟིང་མ་ལྟ་རྟོག་མཛད་ཅེས་པོ་ཇུ་ལའི་ཟླ་བའི་ནང་ང་འགོ་འཛུགས་ཆ་ཅེས་ཨིན་ནོག། གཟིགས་རྟོག་གི་རིང་ལ་ཕྲུ་གུ་གཉིས་ལྷ་པའི་ཚུལ་ལ་ཀོ་ལེན་ཡོད་ཁན་བོ་སྐྱོབས་ཏེ་ཁྱོངས་ཏེ་ཧ་གོ་སྤེལ་ཏེ་སྟིང་ནེ་ཕྲུ་གུ་ཀུན་ནི་ཕ་མ་ཀུན་ལ་སྟད་དེ་ནོག། District Child Protection Unit in collaboration with ང་ཏང་ Labour Department, ཏེ་ནེ་ང་ཏང་SJPU, Special Juvenile Police Unit ཞུ་ནོག། པུ་ལིས་སི་ཨན་ཌར་ཁོ་རང་ཡུ་ནིཊ་ཡོད་ཀྱག་ཕྲུ་གུ་ནི་ཕི་ཡ་ཁོང་། ཏེ་ནེ་ང་ཏང་Child Welfare Department, ཏེ་ནེ་ང་ཏང་Child Helpline, ཏེ་ནེ་ང་ཏང་Open Shelter ཁོང་ཚང་མ་ལོགས་ཏེ་ང་ཏང་ཨི་ཌྲའིབ་ཅིག་ཅོ་ནོག་ལེ། མན་ཐི་ལི་ཌྲའིབ་ཅོ་ནོག། ཀའོ་ང་ཏང་ད་ལོའང་ཅོས་ཏེ་ནོག། ན་ནིང་ཡང་ཅོས་ནང་ཨིན་ནོག་ཡ་ལེ། ན་ནིང་ཡང་ཅོས་ཀྱག། ད་ལོའང་ཅོས་ནང་ཨིན་ནོག། ད་ལོ་ང་ཏང་ཅའིལ་ལེ་བར་རི་ཟུ་ཨིན་ནང་ཞིག་ལ་ང་ཡ་པུ་ལིས་པ་ཁེ་ཏེ་ན་ཨི་ཀ་ཅེ་ཀིང་ཅེ་ཕི་ཡ་ཡོངས་ཏེ་ཡོད་ལེ། ཏེ་ནེ་ཨི་ཅེ་ཀིང་བོ་ཁེ་ཏེ་ན་ན་ནིང་ནེ་ཡང་ཨི་ཀ་འགྲུལ་ཨིན་ཡོད་པིན་ལེ། ཏེ་ནེ་ཏེ་བོའི་ནང་ཏེ་ད་ལོ་ང་ཞ་ཉུང་ཅིག་མ་ནེ་ཐོང་མི་རུག་པ་ཁེ་ཏེ་ན་ན་ནིང་ཏེ་བོའི་ཞག་སྟེ་ཏེ་ནེ་མི་མང་པོ་ཧ་གོ་སྟེ་འདུག་གི་ཕྲུ་གུ་ཆུང་ཨི་ཀ་ལས་བ་ཅོ་ཁྱོང་ན་ཏེ་ནེ་ཙམ་ཞིག་གི་ཨི་ཟུག་འདུག་ཟེར་ཁན་བོ་ཏེ་ཕི་ཡ། ཀར་གིལ་ལི་ནང་ང་ཨིན་ཊར་ནེ་ཤ་ནལ་ཅའིལ་ཌ་ལེ་བར་ཌེ་ཞག་ག་District Child Protection Unit Kargil, Special Juvenile Justice Board Kargil, Special Juvenile Police Unit Kargil, Juvenile Justice Board Kargil དང་Child Helpline Kargil ཀུན་ནི་ཟུང་འབྲེལ་ལ་ཨལ་ཏེ་ཞིག་གི་སྐུར་པ་ཐང་ངི་ཨིན་ཌས་ཊི་རི་ཡལ་སའིཊ་སི་སྣ་ས་ཀུན་ནི་གཟིགས་སྐོར་མཛད་དེ་ཕྲུ་གུ་ཆུང་ངུན་ཀུན་ལྷ་པའི་ཚུལ་ལ་ཀོ་ལེན་ཡོད་མི་ཡོད་དེ་སྐོར་ལ་ལྟ་རྟོག་མཛད་དེ་ནོག། ས་མཚམས་སི་རི་མོའི་མདུན་ལ་ཡོད་ཁན་བདེ་མཆོག་ལྷ་རི་དཀར་མོའི་ཀ་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་རྩིས་སྐབས་ལྷག་དཀར་དུས་བཟང་ཁེལ་ཅེས་པའི་ཞག་སྟེ་གནས་བྱིན་རླབས་ཅན་ནི་ཀ་དར་ཆེན་ཁྱུ་རྫིང་རྩིས་སྲུང་མཛད་དེ་ནོག། བདེ་མཆོག་ལྷ་རི་དཀར་པོ་གནས་བྱིན་རླབས་ཅན་ཞིག་བཞུགས་ཏེ་ནོག། ཨི་གནས་བྱིན་རླབས་ཅན་ནི་ཀ་མཛད་རིམ་པོ་རང་སྐྱོང་ཚོགས་པ་ལ་དྭགས་མངའ་རིས་ཚོགས་པ་བདེ་མཆོག་སྐུ་ཡུལ་དུང་ཏི་སྒམ་ཡུལ་པ་དང་ཨི་སྒམ་ཡུལ་ལི་ནང་ང་གཞིས་ཆགས་སོང་སྟེ་ཡོད་ཁན་ནི་བོད་མི་ཀུན་རྒྱ་གར་རི་དམག་མི་དང་ITBP ཀུན་ནི་ཕྱོགས་ནེ་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཨི་མཛད་རིམ་མི་ནང་ང་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་རྒྱ་གར་རི་མདོག་གསུམ་ཕྱག་དར་སྤ་ར་མཛད་དེ་ནོག། ཡང་ཞལ་འཛོམས་སྐྱོད་དེ་ཡོད་ཁན་ཀུན་ནེ་རྒྱ་གར་རི་རྒྱལ་གླུ་ལེན་ཏེ་ནོག། བིཀ་སིད་ཀྲི་ཤི་སངྐལཔ་པའི་སྟིང་མཇུག་གི་ཁག་པོ་ཕོ་བྲང་སྒམ་ཡུལ་ལི་ནང་ང་གྲ་སྒྲིག་མཛད་དེ་ནོག། སྒྲིག་རིམ་མི་དུས་ལ་ཤིང་ཐོག་ལས་ཁུངས་སོ་ནམ་ལས་ཁུངས་ལུག་རྒྱུད་སྤེལ་ལས་ཁུངས་དང་KVK མཁས་པ་ཀུན་ནེ་ཁག་ལེན་ཁན་ནི་ས་བད་པ་ཀུན་ལ་གཞུང་ངི་འཆར་གཞི་ཕན་ཐོགས་ཀུན་ནི་སྐོར་ལ་ཤད་ད་མཛད་དེ་ནོག། ཡང་གནམ་ལི་འཕོ་འགྱུར་དང་ས་ཆའི་བབས་སྟངས་བསྟུན་ཏེ་དུས་སོ་མའི་བཟོ་ཐབས་ཀུན་ལག་ལེན་ནི་ནང་ཁྱོང་ཞིག་ས་ཞིང་བད་གེད་མཛད་ཅེས་སི་སྐོར་ལ་ཧ་གོ་ཀུན་སྤེལ་ལ་མཛད་དེ་ནོག། हो, शीप हस्बेंड्री डिपार्टमेंट हो और एग्रीकल्चर डिपार्टमेंट हो, सारे जो है अपने स्कीम जो है डिटेल से लोगों को एलॉबरेट किया, समझाया और लोगों के पार्टिसिपेंट जो है आज करीब करीब 100 से ऊपर जो है लोग इस प्रोग्राम के लिए शिरकत। ལ་དྭགས་བོད་ཁྱིམ་སློབ་གྲྭས་རྒྱ་གར་ལ་ཐུགས་རྗེ་ཆེ་དང་ལ་དྭགས་ལ་བཀའ་དྲིན་ཆེ་ཞུས་ཏེ་མཛད་སྒོ་ཞིག་ལ་དྭགས་བོད་ཁྱིམ་སློབ་གྲྭ་བཙུགས་ཏེ་ལོ་50་ལོན་ཁན་ནི་རྩིས་པའི་ནང་ང་གྲ་སྒྲིག་མཛད་དེ་ནོག། ཨི་ཏུས་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། སློབ་གྲྭ་ཚུགས་ཞག་གི་ལོ་སྟོང་50་པའི་རྩིས་པའི་ནང་ང་རང་སྐྱོང་ཚོགས་པའི་ལྡན་ནེ་བཟོའི་ཡར་རྒྱས་སི་ནང་ནེ་སྒོར་བྱེ་བ་བཞི་དང་ཕེད་དེ་རོགས་མཛད་དེ་ཞིག་ནང་ཡིན་ནོག། མཛད་དེ་ཞིག་ནང་ཡོད་དེ་ནོག། སློབ་གྲྭའི་ནང་རྩེད་ཐང་གསར་བཞེངས་མཛད་དེ་ཡོད་དེ་ནོག། གསུང་བཤད་དེ་ནང་སྡེ་དཔོན་ནེ་རང་སྐྱོང་ཚོགས་པ་དུས་རྒྱུན་ཀུན་སྙོམས་སི་ཡར་རྒྱས་སི་ལྟ་བའི་ཀ་ཡོད་མོལ་ལེན་ཅིག་བོད་མི་ཀུན་ལ་རོགས་མཛད་ཁན་བོ་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་གི་ལ་དྭགས་སི་ཕི་ཡ་རོགས་ཆེན་མོ་མཛད་ཁན་བོ་ངོས་འཛིན་ནི་ནང་ང་རྩིས་པ་ཆུང་ངུན་ཞིག་ཨིན་མོལ་ལ་མཛད་དེ་ནོག། ཨམ་ཨདམི་པར་ཊི་ལ་དྭགས་སི་གསར་སྤེལ་ཚོགས་པ་ཞིག་བོད་དེ་སྟིང་མ་གཙོ་གཞུང་ངི་ཨེ་པེགས་བོ་ཌི་དང་KDA་ཞལ་ལྟ་སལ་དུས་ཅིས་ཕན་བདེ་དང་ཁོར་ཡུག་གི་ཕི་ཡ་ཕྱག་ལས་མཛད་ཁན་བསོད་ནམས་དབང་ཕྱུག་ཐུགས་ཤུགས་ཅེས་ལ་འདོད་དོན་མཛད་དེ་ནོག། ཏེ་བོ་ཁྱེར་ཏེ་ན་ང་ཏང་ཕི་ཡ་མ་ཐད་པའི་ཅེས་སྤེ་ར་གི་ནོག། ཏེ་ཏེའོ་ན་ཉམ་པོ་ཁོང་ནི་སྔན་ལ་95%་ཟེར་ཏེ་ང་ཏང་སྤེ་ར་དང་། ཏེ་95་ནི་ནང་ལ་ཁྱེར་ཏེ་ན་10%་པོ་ཁྱེར་ཏེ་ན་85་ཀ་10%་པོ་ཨི་ཀོ་ནོ་མི་ཀ་ལི་ཝི་ཀར་སེག་ཤན་ལ་བཏང་སྟེ་མཛད་ནོག། ལེ་ཀིན་མདང་ཁོང་གེ་ཛེཊ་ཕིང་སྐན་པི་ན་ཏེ་10%་པོ་ཁོང་ནི་གཟིགས་ཀྱི་མི་རུག། ཏེ་ངའི་བསམ་པའི་ནང་དག་ས་ང་ཏང་ཨེ་པེགས་བོ་ཌི་KDA་ནམ་མི་ཊིང་ཆ་ནང་ངའི་ཟོར་བཏང་སྟེ་ཡུ་ཟེར་ཅེན་ཨིན་གི། ཏེ་ཁྱེར་ཏེ་ན་10%་པོ་སལ་པོ་ཅོས། ག་ཟུག་བ་བཏང་ཅེན། སུ་རུ་ཡུལ་ལྗོངས་སི་ནང་ང་ནམ་སུ་རུ་སྒམ་ཡུལ་སེམས་སྟོབས་སི་སྐོར་ཡང་པེ་ར་གླའི་ཌིང་ཚོགས་སེ་སྐོར་ཡང་སི་ནང་ང་མིང་ཅན་གྱུར་རིན་ཞིག་ནང་ཨིན་ནོག། ཨི་ཐོག་ག་ཀར་གིལ་སྐོར་ཡང་ཡར་རྒྱས་ཨོ་ཐོ་རི་ཊི་དང་སྐོར་ཡང་ལས་ཁུངས་ཉིས་ཀའི་བརྟག་དཔྱད་མཛད་ཁན་བོ་ཕྲང་སྤོ་ལུས་ཏེ་ནོག། ཡུལ་ལྗོངས་སི་རང་བཞིན་ནི་མཛེས་རྒྱན་དང་པེ་ར་གླའི་ཌིང་ཚོགས་སེ་རྩལ་ཡང་སི་སྐབས་ཀུན་སྣང་ཨིན་ན་བོར་ཏེ་རྫོང་དཔོན་ནེ་གཟིགས་རྟོག་ལེན་ན་མཛད་དེ་ནོག། ཏེ་ན་ཚོགས་ལ་ས་གནས་སི་གཞོན་ནུ་ཀུན་ལ་པེ་ར་གླའི་ཌིང་ནང་སྦྱོང་བརྡར་ཀུན་སལ་ལ་མཛད་དེ་ནོག། ཀར་གིལ་ལི་ཀག་སར་སློབ་གྲྭའི་ནང་ང་ཀེབ་ཊེན་སོ་རབ་ཀ་ལི་ཡེ་བུ་མོ་ཀུན་ནི་ཀྲི་ཀེཊ་འགྲན་བསྡུར་ཐེངས་21་པའི་སྟིང་མཇུག་གི་འགྲན་བསྡུར་རྩེས་ཏེ་ནོག། འི་འགྲན་བསྡུར་བོ་ཀར་གིལ་སེན་ཊི་ནལ་བྲི་གེ་ཌི་ཕྱོགས་ནེ་ཀར་གིལ་དམག་འཐབ་སི་དཔའ་བོ་ཀེབ་ཊེན་སོ་རབ་ཀ་ལི་ཡེ་རྩིས་པའི་ནང་ང་གྲ་སྒྲིག་མཛད་དེ་ནོག། འགྲན་བསྡུར་རི་ནང་ང་ཀག་སར་རི་འཛིན་གྲྭ་10་པའི་སློབ་གྲྭའི་ཀའུན་སིལ་མོ་ཌེལ་ཧའི་སྐུལ་གོང་མ་ཀར་གིལ་ལ་ཕམ་བཀལ་ཏེ་ནོག། གུ་ཇུ་རཱཏ་ཨེ་ཧམ་དཱ་བཱད་དི་ནང་ང་ཨེར་ཨིན་ཌི་ཡའི་གནམ་གྲུ་ཞིག་ག་རྐྱེན་ངན་བྱུང་ཁན་ནི་ནང་ང་ལས་བྱེད་པ་དང་བེས་པ་241་ཙམ་གྲོངས་ཁན་ནི་གནས་སྐབས་ངན་པའི་ཀ་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནེ་མྱ་ངན་ཆེན་མོ་ནང་མཉམ་པོ་གྲོངས་ཁན་ནི་བེས་པ་དང་ལས་བྱེད་པ་དང་གུ་ཇུ་རཱཏ་དི་བློན་པོ་ཆེན་མོ་ཟུར་པ་བི་ཇེ་རུ་པ་ནི་ནང་མི་དང་གཉེན་དྲུང་ཀུན་ལ་སེམས་གསོ་མངོན་བཅུག་ག་མཛད་དེ་ནོག། ཡང་གྲོངས་ཁན་ཚང་མའི་སེམས་ཉིད་ལ་བདེ་བ་ཐོབ་ཅེས་སི་ཕིའ་སྨོན་ལམ་ཞུ་བ་མཛད་དེ་ནོག། ལ་དྭགས་ནང་པའི་ཚོགས་འདུའི་ཁྲི་པ་གཞོན་ནུ་དང་བུད་མེད་ཡན་ལག་གི་ལས་ཚན་པ་ཀུན་ནེ་ཨེར་ཨིན་ཌི་ཡ་གནམ་གྲུའི་རྐྱེན་ངན་ནི་ནང་ང་གྲོངས་ཁན་ཀུན་ནི་ནང་མི་ཀུན་ནང་མཉམ་པོ་ཤ་ཚ་མངོན་བཅུག་ག་མཛད་དེ་ནོག། ཡང་འི་མྱ་ངན་ནི་དུས་སི་ནང་ང་ནང་མི་ཀུན་ལ་རང་ངི་གཅེས་པའི་ནང་མི་དང་གཉེན་དྲུང་བྲལ་ཁན་ཀུན་ནི་སྡུག་བསྔལ་ཉུང་ཆ་ཅེས་ལ་སེམས་ཤུགས་སྤར་ཅེས་སི་སྨོན་ལམ་མཛད་དེ་ནོག། ལ་དྭགས་སྐའུཊ་རེ་ཇི་མེནཊ་སེན་ཊར་ལེ་ནང་ང་ཀོན་ཊྲེག་ཅུ་ཨལ་ལི་ལྡན་ནེ་ཀ་རྒྱ་མིའི་སྐད་དེ་སློབ་སྦྱོང་ངི་ཕིའ་ལེ་ཝེལ་3་ཚད་དེ་དགེ་རྒན་ལེན་ཅེས་ཨིན་ནོག། འི་ཀོ་ན་སི་ཕིའ་སྙན་ཞུས་ཀུན་ལ་དྭགས་སྐའུཊ་རེ་ཇི་མེནཊ་སེན་ཊར་རི་ཀ་ཇུན་ནི་ཚེས་21་ཚུགས་པ་འཕྲོད་བཅུག་དགོས་ཏེ་ནོག་ཞུ་བ་མཛད་འདུག། ཨིས་ལ་མི་ཡ་པབ་ལིག་སྐུལ་ལེ་ནང་ང་སློབ་གྲྭའི་ཀིན་ཌར་གཱར་ཌེན་ནི་སློབ་སྦྱོང་ཐོན་ཁན་ཀུན་ལ་མཛད་སྒོ་ཞིག་གི་གྲ་སྒྲིག་མཛད་དེ་གྲེ་ཇུ་ཨེ་ཤན་ཌེ་རྩིས་ཏེ་ནོག། འི་དུས་སློབ་ཕྲུག་ཀུན་ནི་ཕ་མ་ཀུན་ཐུགས་ཏེ་ནོག། མཛད་སྒོའི་སྐབས་སློབ་གྲྭའི་མེ་ནེཇ་མེནཊ་ནི་ཁྲི་པ་མོ་ཧམ་མད་ཨ་ཡ་སྐུ་མགྲོན་གཙོས་ཚུལ་ལ་དང་ཨན་ཇུ་མན་མོ་ཨིན་ཨུལ་ཨིས་ལམ་ནི་ཁྲི་པ་གཞོན་པ་མོ་ཧམ་མད་རམ་ཛན་དང་སློབ་གྲྭའི་སློབ་སྤྱི་ཌོག་ཊར་ཨ་ལི་མོ་ཧམ་མད་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ایسی خوشبو چمن کے گلوں میں کہاں، جو نبی کے پسینے میں موجود۔ ལྷན་རྒྱས་སི་ན་ཀུན་ན་པོ་དེ་རིང་ཕི་ཏོ་ན་སུལ་ཀུན་ཐོན་ང་དགོངས་པ་སལ་ལ་མཛད། ཇུ་ལེ།